ܒܫܡܐ ܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܠܗ ܚܕܒܫܒܐ، ܘܐܝܢܝ ܕܝܠܗ ܚܕܒܫܒܐ ܩܪܚ ܠܗ ܥܐܕܐ ܕܦܢܛܝܩܘܣܛܐ ܓܘ ܕܐܗܐ ܡܪܥܝܬܐ ܕܟܘܪܣܝܐ ܓܘ ܣܬܘܟܗܘܠܡ، ܣܘܝܕܢ. ܡܢܕܝ ܩܕܡܝܐ ܫܟܘܪܐ ܝܘܢ ܠܐܠܗܐ ܒܒܐ ܕܝܗܒܠܗ ܩܐ ܕܝܢ ܚܝܠܐ ܘܡܨܝܢܘܬܐ ܘܒܪܘܢܐ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܘܪܘܚܐ ܩܕܝܫܐ ܕܝܠܗ ܥܡܢ ܘܒܝܢܬܢ. ܕܗܘ ܝܗܒܠܗ ܩܐ ܕܝܢ ܐܗܐ ܡܨܝܢܘܬܐ ܩܕ ܥܒܕܚ ܠܗ ܐܗܐ ܚܠܡܬ، ܕܟܠ ܡܢܕܝ ܗܘܐ ܩܐ ܚܩܪܐ ܕܫܡܗ ܩܕܝܫܐ. ܥܐܕܐ ܕܦܢܛܝܩܘܣܛܐ ܝܠܗ ܚܕ ܡܢ ܫܒܥܐ ܥܐܕ̈ܐ ܡܪܢܝ̈ܐ، الأعياد الربانية ܕܝܢܐ ܓܘ ܥܕܬܐ ܕܝܢ. ܘܦܢܛܝܩܘܣܛܐ ܐܝܟ ܗܡܫܐ ܐܝܬܠܢ ܚܒܪ̈ܐ ܕܝܢܐ ܦܝܫܐ ܡܘܬܒܐ ܓܘ ܚܕܬܐ، ܠܐ ܝܠܗ ܠܫܢܐ ܕܝܢ، ܐܠܐ ܝܠܗ ܠܫܢܐ ܝܘܢܝܐ، Greek ܝܠܗ. ܐܢ ܓܫܩܚ ܓܘ ܟܬܒܐ ܕܚܕܬܐ ܒܬ ܚܙܚ ܚܒܪ̈ܐ ܐܝܟ ܕܐܕܝܘܡ ܡܘܦܠܚ ܠܢ ܓܘ ܐܘܢܓܠܝܘܢ، ܚܒܪܐ ܕܦܪܩܠܝܛܐ، ܐܘܦ ܗܘ ܝܠܗ ܠܫܢܐ ܝܘܢܝܐ، ܝܥܢܝ معزي، ܝܢ comforter، ܝܢ ܣܢܕܢܐ، ܝܢ ܗܝܪܢܐ. ܘܦܢܛܝܩܘܣܛܐ، ܐܝܢܝ ܕܐܕܝܘܡ ܝܠܗ ܥܐܕܐ، ܦܪܟܣܝܣ، ܐܝܢܝ ܕܝܠܗ أعمال الرسل، ܐܘܦ ܗܘ ܝܠܗ ܠܫܢܐ ܝܘܢܝܐ، ܗܢܘ ܕܝܢ ܦܘܠܚܢܐ ܕܫܠܝܚ̈ܐ ܝܢ ܣܘܥܪܢܐ ܕܫܠܝܚ̈ܐ ܝܢ Acts. ܦܢܛܝܩܘܣܛܐ ܡܥܢܝܘܗ ܝܠܗ 50 ܝܘܡܢ̈ܐ. ܘܐܝܟ ܕܐܡܝܪܝ ܝܠܗ ܚܕ ܥܐܕܐ ܩܕܡܬܐ ܝܗܘܕܝ̈ܐ ܟܐ ܡܙܝܚܝ ܗܘܘ ܠܗ ܘܦܐܫ ܗܘܐ ܩܪܝܐ ܥܐܕܐ ܕܫܒܘܥ̈ܐ، ܝܥܢܝ عيد الأسابيع. ܘܒܝܗ ܟܐ ܡܝܬܝ ܗܘܘ ܗܘ ܡܢܕܝ ܩܕܡܝܐ ܕܟܐ ܥܒܕܝ ܗܘܘ ܠܗ ܡܢ ܩܡܚܐ، ܝܥܒܕܝ ܗܘܘ ܠܗ، ܡܝܬܝ ܗܘܘ ܠܗ ܩܐ ܒܝܬܐ ܕܡܪܝܐ، ܘܦܐܫ ܗܘܐ ܐܝܟ ܐܗܐ ܝܘܡܐ ܚܕ ܥܐܕܐ ܩܐ ܕܝܗܝ. ܐܝܢܐ ܓܘ ܡܫܝܚܝܘܬܐ ܝܠܗ ܚܕ ܡܢܕܝ ܦܪܝܫܐ، ܐܝܢܝ ܕܐܕܝܘܡ ܥܐܕܐ ܕܦܢܛܝܩܘܣܛܐ ܒܪܡܙܐ ܝܠܗ ܠܨܠܝܬܐ ܕܪܘܚܐ ܕܩܘܕܫܐ ܥܠ ܬܠܡܝ̈ܕܐ ܕܡܪܢ، عيد العنصرة، Pentecost. ܘܓܘ ܝܗܘܕܝ̈ܐ ܓܘ ܕܐܢܝ ܥܕܢܬ̈ܐ ܐܚܪ̈ܝܐ، ܐܗܐ ܥܐܕܐ ܕܦܢܛܝܩܘܣܛܐ ܝܢ 50 ܝܘܡܢ̈ܐ ܫܘܪܐ ܠܗܘܢ ܩܕ ܡܙܝܚܝ ܠܗ ܝܢ ܥܒܕܝ احتفال ܒܝܗ، ܐܝܟ ܕܗܘ ܥܐܕܐ ܕܒܝܗ شريعة ܨܠܝܬܐ ܝܠܗ ܓܘ ܣܝܢܝ ܒܝܘܡܐ ܕ50، ܝܥܢܝ 50 ܝܘܡܢ̈ܐ ܡܢ ܒܬܪ ܦܠܛܐ ܡܢ ܐܪܥܐ ܕܡܨܪܝܢ. ܩܐ ܒܘܬ ܕܐܗܐ ܒܬ ܚܙܚ ܟܐ ܩܪܝ ܠܗ ܒܠܫܢܐ ܕܝܗܝ تورات شمخاث، ܝܥܢܝ ܚܕܘܬܐ ܕتوراة، ܝܢ ܚܕܘܬܐ ܕܥܬܝܩܬܐ ܝܢ ܟܬܒܐ ܩܕܝܫܐ. ܗܪ ܗܕܟ ܐܝܟ ܕܐܡܝܪܝ ܫܪܝܬܐ ܩܕ ܦܪܩܠܝܛܐ ܐܘܦ ܗܘ ܐܝܢܝ ܕܡܘܦܠܚ ܠܢ ܐܕܝܘܡ ܓܘ ܐܘܢܓܠܝܘܢ، ܕܡܥܢܝܘܗ ܝܠܗ معزي ܝܢ comforter، ܝܢ ܡܨܚ ܐܡܪܚ ܠܗ ܕشفاعة ܟܐ ܥܒܕ ܡܢ ܓܒܐ ܕܝܢ. ܐܕܝܘܡ ܒܚܙܝܐ ܝܘܚ ܩܕ ܬܠܡܝ̈ܕܐ ܡܢ ܒܬܪ ܡܪܢ ܝܫܘܥ ܡܫܝܚܐ ܣܝܩܐ ܝܠܗ ܠܫܡܝܐ ܩܡ 10 ܝܘܡܢ̈ܐ، ܐܝܡܢ ܕܥܒܝܕ ܠܢ ܙܘܝܚܐ ܕܣܘܠܩܐ ܕܡܪܢ ܠܫܡܝܐ، ܐܝܢܝ ܕܒܕܐܗܐ ܣܘܠܩܐ ܕܝܗ، ܐܝܟ ܕܐܡܝܪܝ ܓܘ ܡܟܪܙܬܝ، ܝܗܘܐ ܩܕ ܣܘܠܩܐ ܕܡܪܢ ܝܗܘܐ ܣܝܩܬܐ ܕܐܢܫܘܬܐ ܕܝܢ. ܣܒܒ ܡܫܝܚܐ ܝܠܗ ܐܠܗܐ ܘܝܠܗ ܓܘ ܫܡܝܐ ܘܝܠܗ ܒܟܠ ܕܘܟܐ. ܐܠܐ ܣܘܠܩܐ ܕܡܪܢ ܝܗܘܐ ܡܣܩܬܐ ܕܐܢܫܘܬܐ ܕܝܢ. ܩܐ ܒܘܬ ܕܐܗܐ ܡܢ ܠܥܠ ܡܠܐܟ̈ܐ ܚܕܝ ܠܗܘܢ، ܐܝܡܢ ܕܐܢܫܘܬܐ ܕܝܢ ܦܝܫܠܗ ܡܘܣܩܬܐ، ܐܝܢܐ ܣܛܢܐ ܫܘܪܐ ܠܗ ܘܠܘܠܐ ܘܡܚܝܐ ܐܝܟ ܕܐܡܪܚ ܓܘ ܪܫܗ، ܩܕ ܚܙܐ ܠܗ ܗܝ ܐܢܫܘܬܐ ܕܗܘ ܡܨܐ ܠܗ ܦܠܛ ܗܘܐ ܠܗ ܡܢ ܓܘ ܦܪܕܝܣܐ، ܕܝܗܘܐ ܒܒܢ ܐܕܡ، ܐܕܝܘܡ ܗܪ ܗܝ ܐܢܫܘܬܐ ܝܢܐ ܦܝܫܐ ܡܘܥܒܪܬܐ ܠܐ ܠܦܪܕܝܣܐ، ܐܠܐ ܡܘܥܒܪܬܐ ܠܫܡܝܐ ܕܫܡܝܐ. ܩܐ ܒܘܬ ܕܐܗܐ ܐܢܫܘܬܢ ܦܝܫܠܗ ܡܘܪܡܬܐ، ܘܡܫܝܚܐ ܒܬ ܝܗܒܠ ܩܐ ܕܝܢ ܒܬ̈ܐ، ܐܝܟ ܕܐܡܝܪܗ ܒܦܘܡܗ ܩܕܝܫܐ: ܐܝܟܐ ܕܐܢܐ ܝܘܢ، ܐܘܦ ܐܚܬܘܢ ܬܡܐ ܒܬ ܗܘܝܬܘܢ. ܡܪܢ ܩܐ ܬܠܡܝ̈ܕܗ ܦܩܕ ܠܗ، ܐܡܝܪܗ ܩܕ ܡܢ ܐܘܪܫܠܡ ܠܐ ܦܠܛܝܬܘܢ، ܐܝܡܢ ܩܡ ܡܦܝܫ ܠܗܘܢ ܒܫܝܢܐ ܘܣܩ ܠܗ ܠܫܡܝܐ. ܦܘܫܘܢ ܓܘ ܐܘܪܫܠܡ. ܣܒܒ ܡܢ ܓܘ ܐܘܪܫܠܡ ܟܠ ܡܢܕܝ ܗܘܐ ܠܗ. ܡܢ ܓܘ ܐܘܪܫܠܡ ܝܗܘܐ ܢܒܝܘܬܐ ܩܕ ܡܫܝܚܐ ܒܬ ܐܬܐ ܗܘܐ ܠܐܘܪܫܠܡ، ܓܘ ܒܝܬ ܠܚܡ ܒܬ ܗܘܐ، ܘܗܠ ܙܩܝܦܘܬܐ ܕܝܗ ܘܩܝܡܬܗ ܟܠ ܡܢܕܝ ܬܡܐ ܒܬ ܗܘܝ ܗܘܐ. ܐܘܦ ܐܕܝܘܡ ܩܕ ܬܠܡܝ̈ܕܐ ܒܬ ܩܒܠܝ ܗܘܘ ܪܘܚܐ ܕܩܘܕܫܐ ܓܪܓ ܗܘܝ ܗܘܘ ܓܘ ܐܘܪܫܠܡ. ܐܡܝܪܗ ܠܐ ܦܠܛܝܬܘܢ ܡܢ ܐܘܪܫܠܡ. ܒܚܙܝܐ ܝܘܚ ܩܕ ܬܠܡܝ̈ܕܐ ممكن ܓܘ ܕܐܢܝ 10 ܝܘܡܢ̈ܐ ܝܢܐ ܓܘ ܙܕܘܥܬܐ، ܡܪܢ ܩܡ ܫܒܩ ܠܗܘܢ، ܝܗܘܕܝ̈ܐ، ܣܦܪ̈ܐ ܘܦܪ̈ܝܫܐ، ممكن ܫܘܠܛܢܐ ܕܪ̈ܗܘܡܝܐ، ܟܠܗ ܦܘܡܝܗܝ ܦܬܝܚܐ ܝܢܐ ܥܠ ܕܐܢܝ ܬܠܡܝ̈ܕܐ ܐܝܟ ܢܝܒ̈ܐ. ܝܥܢܝ ܒܥܝ ܐܚܟܝ ܩܕ ܐܟܠܝ ܠܗܘܢ ܐܟܠܐ ܩܐ ܕܐܢܝ ܬܠܡܝ̈ܕܐ. ܟܠܗ ܛܫܝܐ ܝܢܐ ܓܢܝܗܝ ܐܢܝ ܬܠܡܝ̈ܕܐ. 11 ܓܢܬ̈ܐ. ܛܫܝܐ ܝܢܐ ܓܢܝܗܝ ܓܘ ܚܕ ܥܠܝܬܐ. ܐܝܟܐ ܝܢܐ ܠܐ ܝܘܚ ܒܝܕܥܝܐ. ܐܝܢܐ ܒܝܕܥܝܐ ܝܘܚ ܩܕ ܕܝܢܐ ܝܬܝܒܐ ܬܡܐ ܡܢ ܢܓܣܬܢ ܡܪܐ، ܟܠܗ ܓܡܝܥܐ ܝܗܘܐ ܡܢ ܐܘܕܠܐ ܓܘ أعمال الرسل ܝܢ ܦܪܟܣܝܣ ܝܢ Acts، ܩܦܠܐܘܢ 2، ܟܠܗ ܓܡܝܥܐ ܝܗܘܐ ܡܢ ܐܘܕܠܐ، ܐܢܝ 11 ܓܢܬ̈ܐ. ܒܐܡܪܐ ܡܢ ܢܓܣܬܢ ܗܘܐ ܠܗ ܡܢ ܫܡܝܐ ܩܠܐ ܕܚܕ ܦܘܚܐ ܪܒܐ ܚܝܠܢܐ. ܐܝܟ ܕܡܨܚ ܩܪܚ ܠܗ ܚܕ storm ܝܗܘܐ، ܚܕ عاصفة ܝܗܘܐ. ܗܘܐ ܠܗ ܓܘ ܕܗܘ ܒܝܬܐ ܟܠܗ. ܘܗܘܐ ܠܗ ܩܕ ܚܙܐ ܠܗܘܢ ܩܕ ܐܝܟ ܕܡܝܬܐ ܕܠܫܢܐ ܕܢܘܪܐ ܬܝܒ ܠܗ ܥܠ ܚܕ ܚܕ ܡܢ ܕܐܢܝ ܬܠܡܝ̈ܕܐ، ܥܠ ܕܐܢܝ 11 ܓܢܬ̈ܐ. ܘܗܡܫܐ ܦܘܚܐ ܝܢ ܪܘܚܐ، ܗܡܫܐ ܓܘ ܠܫܢܐ ܝܘܢܝܐ ܝܢ عبري ܐܝܬ ܠܗ ܬܪܝ ܡܢܕܝܢ̈ܐ، ܬܪܝ ܦܘܫܩ̈ܐ. ܗܡ ܝܠܗ ܪܘܚܐ، ܝܐܡܪܚ ܠܗ ܝܠܗ ܪܘܚܐ ܝܢ ܐܡܪܚ spirit ܕܒܪܢܫܐ، ܘܗܪ ܕܗܝ ܥܕܢܐ ܙܐ ܪܘܚܐ ܝܠܗ ܡܥܢܝܐ ܦܘܚܐ. ܩܐ ܒܘܬ ܕܐܗܐ، ܐܢ ܓܫܩܚ ܐܘܦ ܓܘ ܟܬܒܐ ܕܐܝܘܒ ܟܐܢܐ، ܩܦܠܐܘܢ 38 ܘܓܪܓܐ ܕ1، ܒܐܡܪܐ ܝܠܗ: ܘܗܘܡܙܡ ܠܗ ܡܪܝܐ ܥܡ ܐܝܘܒ ܡܢ ܓܘ ܚܕ ܦܘܚܐ ܚܝܠܢܐ، ܡܢ ܓܘ ܚܕ عاصفة. So ܗܡܫܐ ܐܗܐ ܪܘܚܐ ܒܪܡܙܐ ܝܠܗ ܝܢ ܦܘܚܐ ܒܪܡܙܐ ܝܠܗ ܠܪܘܚܐ ܕܩܘܕܫܐ. ܡܪܢ ܩܐ ܢܝܩܕܝܡܘܣ ܐܡܝܪܗ: ܦܘܚܐ ܟܐ ܡܚܐ ܘܩܠܐ ܟܐ ܫܡܥܬ، ܐܝܢܐ ܠܐ ܝܕܥܬ ܡܐܝܟܐ ܝܐܬܐ ܘܠܐܝܟܐ ܟܐ ܐܙܠ. ܗܕܟܐ ܝܠܗ ܟܠ ܚܕ ܐܢܫܐ ܕܗܘܝܐ ܝܠܗ ܡܢ ܪܘܚܐ. ܩܐ ܒܘܬ ܕܐܗܐ ܠܐܟܐ ܦܘܚܐ ܒܪܡܙܐ ܝܗܘܐ ܓܘ ܕܗܝ ܥܠܝܬܐ ܐܝܡܢ ܐܬܐ ܠܗ ܐܕܝܘܡ ܥܠ ܕܐܢܝ 11 ܓܢܬ̈ܐ، ܝܗܘܐ ܪܘܚܐ ܕܩܘܕܫܐ ܕܨܠܐ ܠܗ ܥܠ ܚܕ ܚܕ ܡܢܝܗܝ. ܘܡܢ ܕܐܗܐ ܝܘܡܐ ܐܚܪܢܐ ܠܐ ܦܝܫ ܠܗܘܢ ܩܪܝܐ ܬܠܡܝ̈ܕܐ، ܐܠܐ ܒܬ ܗܘܝ ambassadors، ܒܬ ܗܘܝ سفراء، ܒܬ ܗܘܝ ܫܠܝܚ̈ܐ، ܒܬ ܗܘܝ ܐܝܙܓܕ̈ܐ، ܩܕ ܦܠܛܝ ܓܘ ܐܪܒܥ ܩܘܢܓܝܬ̈ܐ ܕܥܠܡܐ، ܩܕ ܡܟܪܙܝ ܕܝܫܘܥ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ، ܘܒܫܡܗ ܘܐܚܟܝ، ܘܒܫܡܗ ܐܚܟܝ ܐܝܬܠܢ ܫܘܒܩܢܐ ܕܚܛܝܬ̈ܐ ܘܩܢܝܬܐ ܕܚܝ̈ܐ ܐܒܕܝܢܝ̈ܐ. ܡܪܢ ܟܡܐ ܕܝܗܘܐ ܥܡ ܬܠܡܝ̈ܕܗ، ܗܡܫܐ ܐܝܡܢ ܕܗܡܙܡ ܗܘܐ ܘܡܟܪܙ ܗܘܐ، ܝܐܡܪ ܗܘܐ، ܪܒܐ ܡܢܘܟܘܢ ܕܝܬܘܢ ܒܠܕ ܫܡܝܥܐ ܝܬܘܢ، ܓܘ ܪܒܐ ܡܢ ܡܬܠ̈ܐ ܝܢ parables ܝܢ أمثال، ܐܝܡܢ ܕܡܪܢ ܝܗܒܠ ܗܘܐ ܠܗ ܡܬܠܐ، ܟܐ ܐܡܪ ܗܘܐ: ܡܢܝ ܕܐܝܬ ܠܗ ܢܬܝܬ̈ܐ ܕܫܡܥ، ܫܒܘܩ ܫܡܥ. ܝܥܢܝ ܫܡܥܡܘܢ ܘܦܪܡܝܡܘܢ. ܡܪܢ ܟܕ ܝܗܘܐ ܥܡ ܬܠܡܝ̈ܕܗ. ܐܝܢܐ ܐܕܝܘܡ ܒܨܠܝܬܐ ܕܪܘܚܐ ܕܩܘܕܫܐ، ܐܚܪܢܐ ܐܗܐ ܗܡܙܡܬܐ ܠܐ ܝܘܚ ܒܫܡܥܝܗ، ܐܠܐ ܒܚܙܝܐ ܝܘܚ ܚܕ ܡܢܕܝ ܐܚܪܢܐ، ܕܒܚܙܝܐ ܝܘܚ ܓܘ رؤيا، ܝܢ ܓܠܝܢܐ، ܝܢ Revelation، ܐܝܡܢ ܕܐܡܪܐ ܝܠܗ: ܡܢܝ ܕܐܝܬ ܠܗ ܢܬܝܬ̈ܐ ܫܒܘܩ ܫܡܥ ܡܘܕܝ ܪܘܚܐ ܒܐܡܪܐ ܝܠܗ، ܡܘܕܝ ܪܘܚܐ ܒܐܡܪܐ ܝܠܗ ܩܐ ܥܕܬ̈ܐ، للكنائس، to all churches. So ܡܢ ܝܘܡܐ ܕܦܢܛܩܘܣܛܐ ܐܕܝܘܡ، ܐܚܪܢܐ ܠܐ ܝܠܗ ܗܝ ܗܡܙܡܬܐ ܕܡܪܢ ܡܢܝ ܕܐܝܬ ܠܗ ܢܬܝܬ̈ܐ ܫܡܥ ܫܡܥ، ܐܠܐ ܪܘܚܐ ܕܩܘܕܫܐ ܕܝܠܗ ܐܢܝ 2000 ܫܢ̈ܐ ܙܘܕܐ ܘܗܠ ܐܬܝܬܐ ܕܡܪܢ، ܪܘܚܐ ܕܩܘܕܫܐ ܝܠܗ ܡܕܒܘܪܐ ܥܠ ܕܐܗܐ ܦܬܐ ܕܓܠܘܠܘܬܐ ܘܥܠ ܥܕܬܐ ܩܕܝܫܬܐ ܘܥܠ مؤمنين، ܥܠ ܐܢܫ̈ܐ ܡܗܘܡܢ̈ܐ. ܫܒܘܩ ܫܡܥ ܡܘܕܝ ܪܘܚܐ ܒܐܡܪܐ ܝܠܗ ܩܐ ܥܕܬ̈ܐ. ܪܘܚܐ ܕܩܘܕܫܐ ܐܕܝܘܡ ܒܝܘܡܐ ܕܦܢܛܩܘܣܛܐ ܨܠܐ ܠܗ، ܒܚܙܝܐ ܝܘܚ ܒܝܘܡܐ ܕܚܕܒܫܒܐ، ܠܐ ܒܝܘܡܐ ܕܫܒܬܐ. ܣܒܒ ܝܘܡܐ ܕܫܒܬܐ ܝܗܘܐ ܝܘܡܐ ܕܡܢܝܚܬܐ. ܒܕܐܗܐ ܒܝܕܥܝܐ ܝܘܚ ܩܕ ܒܕܐܗܐ ܝܘܡܐ ܕܚܕܒܫܒܐ ܨܠܐ ܠܗ ܪܘܚܐ ܕܩܘܕܫܐ، ܗܢܘ ܕܝܢ ܥܬܝܩܬܐ ܦܪܩ ܠܗ. ܠܐ ܝܠܗ ܡܥܢܝܐ ܦܪܩ ܠܗ ܩܕ ܒܬ ܡܢܫܝܚ ܠܗ، ܚܣ ܠܝ، ܣܒܒ ܝܠܗ ܗܡܙܡܢ ܕܡܪܝܐ. ܐܠܐ ܟܠܗ شريعة ܚܬܡ ܠܗ ܒܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܨܠܐ ܠܗ ܪܘܚܐ ܕܩܘܕܫܐ، ܡܪܢ ܩܡ ܠܗ ܩܕܡܝܬܐ ܒܝܘܡܐ ܕܚܕܒܫܒܐ، ܐܕܝܘܡ ܒܨܠܝܐ ܝܠܗ ܪܘܚܐ ܕܩܘܕܫܐ ܒܝܘܡܐ ܕܚܕܒܫܒܐ، ܗܢܘ ܕܝܢ ܫܪܘܝܐ ܝܠܗ ܚܕܐ ܒܪܝܬܐ ܚܕܬܐ. ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ، ܟܠ ܡܢܝ ܕܒܡܫܝܚܐ ܝܠܗ، ܝܠܗ ܒܪܝܬܐ ܚܕܬܐ، ܫܘܠܐ ܥܬܝܩܐ ܥܒܪܘܢ، ܗܐ ܟܠ ܡܢܕܝ ܗܘܐ ܠܗ ܚܕܬܐ. ܐܕܝܘܡ ܒܨܠܝܬܐ ܕܪܘܚܐ ܕܩܘܕܫܐ ܒܚܙܝܐ ܝܘܚ، ܒܐܡܪܐ ܝܠܗ ܟܬܒܐ ܩܕܝܫܐ ܩܐ ܕܝܢ، ܐܝܟ ܠܫܢܐ ܕܢܘܪܐ. ܠܐ ܝܘܚ ܒܝܕܥܝܐ ܕܐܟܝ، ܐܝܢܐ ممكن ܚܕ ܠܗܒܐ ܕܢܘܪܐ ܪܒܐ ܙܥܘܪܐ، ܒܚܕ equality، ܒܚܕ ܒܪܒܪܘܬܐ، ܒܚܕ ܫܘܝܘܬܐ، ܟܠܗ ܐܝܟ ܐܘܕܠܐ، ܒܨܠܝܐ ܝܠܗ ܥܠ 11 ܓܢܬ̈ܐ. ܐܕܝܘܡ ܟܠܗ ܐܢܝ ܬܠܡܝ̈ܕܐ ܕܗܘܐ ܠܗܘܢ ܫܠܝܚ̈ܐ ܩܒܘܠܐ ܝܢܐ ܚܕܐ ܡܘܗܒܬܐ، ܚܕܐ ܚܠܥܬ، ܚܕ gift ܕܪܘܚܐ ܕܩܘܕܫܐ. ܝܥܢܝ ܡܥܢܝܐ ܡܘܕܝ ܝܠܗ؟ ܠܐ ܝܗܘܐ ܪܘܚܐ ܕܩܘܕܫܐ ܨܠܐ ܠܗ ܥܠ ܫܡܥܘܢ ܟܐܦܐ، ܐܝܟ ܕܚܕܟܡܐ ܒܠܟܐ ܒܬ ܐܡܪܝ، ܪܘܚܐ ܕܩܘܕܫܐ ܨܠܐ ܠܗ ܥܠ ܫܡܥܘܢ ܟܐܦܐ ܚܕܟܐ ܒܘܫ ܝܗܘܐ ܓܘܪܐ ܡܢ ܕܗܘ ܕܨܠܐ ܠܗ ܥܠ ܡܬܝ ܝܢ ܐܢܕܪܝܘܣ ܝܢ ܝܘܚܢܢ. No. ܟܠܗ ܝܗܘܐ ܒܪܒܪ. ܟܠܗ ܝܗܘܐ ܒܚܕܐ ܫܘܝܘܬܐ. ܟܠܗ ܝܗܘܐ ܚܕܐ ܚܠܥܬ ܩܘܒܠ ܠܗܘܢ. ܗܢܘ ܕܝܢ ܐܝܟ ܕܐܡܝܪܝ ܒܫܪܝܬܐ، ܩܕ ܩܘܒܠ ܠܗܘܢ ܚܠܥܬܐ ܕܚܟܝܡܘܬܐ، ܩܘܒܠ ܠܗܘܢ ܚܠܥܬܐ ܕܐܣܝܘܬܐ، ܘܩܘܒܠ ܠܗܘܢ ܗܝ ܚܠܥܬ، ܗܝ gift ܕܗܡܙܡܬܐ ܒܠܫܢ̈ܐ. ܐܝܟ ܕܐܕܝܘܡ ܐܝܡܢ ܫܡܫܐ ܒܩܪܝܐ ܝܗܘܐ ܩܐ ܕܝܢ ܡܢ ܟܬܒܐ ܕܩܪܝܢܐ، ܒܚܙܝܐ ܝܘܚ ܒܐܡܪܐ ܐܬܝܐ ܝܗܘܐ ܪܒܐ ܐܢܫ̈ܐ ܡܢ ܡܕܢܚܐ، ܝܥܢܝ ܡܢ ܒܝܬ ܢܗܪܝܢ، ܕܝܗܘܐ ܐܬܘܪ̈ܝܐ، ܐܬܝܐ ܝܗܘܐ ܐܘܦ ܐܢܝ ܠܐܘܪܫܠܡ، ܘممكن ܠܐ ܝܗܘܐ ܐܬܘܪ̈ܝܐ، ممكن ܝܗܘܐ ܝܗܘܕܝ̈ܐ ܕܟܐ ܚܝܝ ܗܘܘ ܓܘ ܒܒܠ. ܩܕ ܐܬܝܐ ܝܗܘܐ ܐܘܦ ܐܢܝ ܠܝܘܡܐ ܕܣܓܕܬܐ، ܒܕܐܗܐ ܝܘܡܐ ܕܚܡܫܝ، ܕܥܒܕܝ ܗܘܘ ܠܗ ܐܝܟ ܚܕ ܙܘܝܚܐ ܓܘ ܥܬܝܩܬܐ. ܐܬܝܐ ܝܗܘܐ ܟܠܗ ܠܐܘܪܫܠܡ. ܐܬܝܐ ܝܗܘܐ ܐܢܫ̈ܐ ܡܢ ܢܡܪܐ ܡܢ ܩܪܝܛܐ، ܩܪܝܛܐ ܕܝܠܗ Crete، ܕܝܠܗ ܓܘ ܝܘܢܢ. ܐܬܝܐ ܝܗܘܐ ܡܢ ܩܘܪܝܢܐ ܕܝܠܗ ܠܝܒܝܐ ܕܐܕܝܘܡ. ܘܐܬܝܐ ܝܗܘܐ ܡܢ ܥܪܒܝܐ، ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܟܠܗ ܒܐܬܝܐ ܝܗܘܐ ܠܐܘܪܫܠܡ ܩܕ ܣܓܕܝ ܐܝܟ ܛܘܦܣܐ ܕܥܬܝܩܬܐ، ܐܝܟ ܛܘܦܣܐ ܕشريعة. ܐܝܢܐ ܓܘ ܕܐܗܐ ܝܘܡܐ ܡܪܝܐ ܒܬ ܥܒܕ ܥܓܒܘܬܐ، ܡܪܝܐ ܒܬ ܡܫܪܐ ܪܘܚܐ ܩܕܝܫܐ ܥܠ ܚܕܟܡܐ ܓܢܬ̈ܐ، 11 ܓܢܬ̈ܐ، ܐܝܢܝ ܕܟܐ ܦܝܫܝ ܗܘܘ ܩܪܝܐ ܚܕܟܡܐ ܐܢܫ̈ܐ ܗܕܝܘܛܐ، ܟܐ ܦܝܫܝ ܗܘܘ ܩܪܝܐ ܚܕܟܡܐ ܐܢܫ̈ܐ illiterates، ܚܕܟܡܐ ܐܢܫ̈ܐ ܕܠܝܬ ܗܘܐ ܠܗܘܢ education، ܚܕܟܡܐ ܐܢܫ̈ܐ ܕܠܝܬ ܗܘܐ ܠܗܘܢ ܝܘܠܦܢܐ، ܚܕܟܡܐ ܐܢܫ̈ܐ ܕممكن ܐܠܦ ܒܝܬ ܒܠܫܢܐ ܥܒܪܝܐ ܠܐ ܝܕܥܝ ܗܘܘ ܠܗ، ܐܝܢܐ ܐܕܝܘܡ ܡܪܝܐ ܒܬ ܡܚܙܐ ܚܝܠܐ ܕܝܗ، ܓܢܒܪܘܬܐ ܕܝܗ، ܒܬ ܡܚܙܐ ܠܗ ܥܠ ܕܐܢܝ 11 ܓܢܬ̈ܐ، ܩܕ ܒܬ ܦܠܛܝ ܐܢܝ 11 ܓܢܬ̈ܐ ܡܢ ܛܫܝܬܐ ܕܝܗܝ، ܒܬ ܦܠܛܝ ܡܢ ܗܕܝܐ ܒܬܪ ܡܢ ܙܕܘܥܬܐ ܕܝܗܝ. ܗܝ ܙܕܘܥܬܐ ܒܬ ܚܘܠ ܠܗ، ܗܝ ܙܕܘܥܬܐ ܒܬ ܫܚܠܦ ܠܗ ܡܪܝܐ ܡܢ ܙܕܘܥܬܐ ܠܓܢܒܪܘܬܐ. ܪܘܚܐ ܕܩܘܕܫܐ ܗܕܟܐ ܟܐ ܥܒܕ. ܡܢ ܕܗܝ ܙܕܘܥܬܐ، ܡܢ ܕܗܝ ܪܬܪܬܐ ܕܒܬ ܩܛܠܝ ܠܝ، ܒܬ ܦܠܛܝ، ܒܬ ܗܘܝ ܓܢܒܪ̈ܐ، ܒܬ ܟܠܝ ܩܡ ܦܘܡܐ ܕܣܝܦܐ، ܘܠܐ ܙܕܥܝ ܣܒܒ ܪܘܚܐ ܕܩܘܕܫܐ ܒܬ ܦܠܚ ܥܡܝܗܝ. ܠܐ ܙܕܥܝܬܘܢ ܡܢ ܕܐܢܝ ܕܩܛܠܝ ܦܓܪܐ، ܣܒܒ ܡܢ ܒܬܪ ܗܕܟ ܠܐ ܡܨܝ ܕܥܒܕܝ ܚܕ ܡܢܕܝ. ܡܪܢ ܐܡܝܪܗ، ܐܕܝܘܡ ܦܘܪܡܝ ܠܗܘܢ، ܐܕܝܘܡ ܝܕܥ ܠܗܘܢ، ܐܕܝܘܡ ܫܠܝܚ̈ܐ ܒܘܫ ܙܘܕܐ ܦܘܪܡܝ ܠܗܘܢ ܩܕ ܡܘܕܝ ܝܗܘܐ ܟܠܗ ܐܗܐ ܡܕܒܪܢܘܬܐ ܕܐܠܗܐ ܕܥܒܝܕܐ ܠܗ ܒܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܐܕܝܘܡ ܬܠܡܝ̈ܕܐ ܦܠܛ ܠܗܘܢ ܩܕ ܫܘܪܐ ܠܗܘܢ ܗܡܙܘܡܐ ܒلغات، ܫܘܪܐ ܠܗܘܢ ܗܡܙܘܡܐ ܒܠܫܢ̈ܐ، ܒlanguages. ܠܐ ܦܝܫܚ ܡܘܚܠܛܐ، ܚܕܟܡܐ ܒܬ ܐܡܪܝ ܩܕ ܚܕ ܐܢܫܐ ܒܬ ܨܠܐ ܨܠܘܬܐ ܘܒܬ ܨܠܝܐ ܪܘܚܐ، 20 ܓܢܬ̈ܐ ܓܡܝܥܐ ܝܢܐ، ܒܬ ܨܠܝܐ ܪܘܚܐ ܒܪܝܫܐ ܒܫܪܐ، ܟܠ ܚܕ ܗܡܙܘܡܐ ܒܠܫܢܐ، ܒܠܐ، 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 ܒܠܐ. ܚܕ ܠܫܢܐ ܕܠܐ ܦܪܡܝܬܐ. ܗܘ ܠܫܢܐ ܚܕ ܐܢܫܐ ܕܥܒܕ ادعاء، ܗܘ ܐܢܫܐ ܕܐܡܪ claim ܥܒܕ ܩܕ ܐܢܐ ܨܠܐ ܠܗ ܪܘܚܐ ܕܩܘܕܫܐ ܥܠܝ ܘܗܡܙܘܡܐ ܝܘܢ ܒܚܕ ܠܫܢܐ ܕܠܐ ܝܠܗ ܚܕ ܡܢ لغات ܕܕܘܢܝܐ ܟܠܗ، ܐܗܐ ܐܢܫܐ ܕܓܘܠܐ ܝܠܗ. ܠܐ ܪܘܚܐ ܕܩܘܕܫܐ ܝܠܗ ܨܠܝܬܐ ܥܠܗ ܘܠܐ ܚܕ ܡܢܕܝ. ܣܒܒ ܡܘܕܝ ܦܝܕܐ ܝܠܗ ܩܕ ܚܕ ܐܢܫܐ ܗܡܙܡ ܒܠܫܢܐ ܕܗܝܟ ܚܕ ܐܢܫܐ ܠܐ ܝܠܗ ܦܪܡܘܝܗ؟ ܪܘܚܐ ܠܐ ܗܕܟܐ ܟܐ ܦܠܚ. ܐܠܐ ܫܠܝܚ̈ܐ ܐܝܡܢ ܕܩܘܒܠ ܠܗܘܢ ܪܘܚܐ ܕܩܘܕܫܐ ܐܕܝܘܡ ܦܠܛ ܠܗܘܢ، ܫܘܪܐ ܠܗܘܢ، ممكن ܪܘܚܐ ܕܩܘܕܫܐ ܐܝܓܗ ܕܝܗܘܐ ܗܡܙܘܡܐ ܓܘ ܦܘܡܝܗܝ، ܗܡܙܘܡܐ ܝܗܘܐ ܒܠܫܢܐ ܕܥܒܪܝܐ. ممكن ܗܡܙܘܡܐ ܝܗܘܐ ܒܠܫܢܐ ܕܐܪܡܝܐ، ܣܒܒ ܐܢܝ ܝܗܘܘ ܓܠܝܠܝ̈ܐ. Aramaic ܝܗܘܐ ܗܡܙܘܡܐ. ܐܝܢܐ ܪܘܚܐ ܕܩܘܕܫܐ ܡܘܕܝ ܝܗܘܐ ܥܒܕܐ؟ ܓܘ ܢܬܝܬ̈ܐ ܕܗܘ ܥܪܒܝܐ ܒܝܗܒܐ ܝܗܘܐ ܩܐ ܕܝܗ ܒܠܫܢܐ ܥܪܒܝܐ. ܓܘ ܢܬܝܬ̈ܐ ܕܗܘ ܕܝܗܘܐ ܡܢ ܪܗܘܡܐ ܒܝܗܒܐ ܒܠܫܢܐ ܐܝܛܠܢܝܐ، ܠܬܝܢܝܐ. ܓܘ ܢܬܝܬ̈ܐ ܕܗܘ ܕܝܗܘܐ ܡܢ ܝܘܢܢ ܐܬܝܐ، ܡܢ Greece ܕܝܗܘܐ ܐܬܝܐ، ܒܝܗܒܐ ܦܘܫܩܐ ܒܠܫܢܐ ܝܘܢܝܐ. ܘܗܘ ܕܝܗܘܐ ܐܬܝܐ ܡܢ ܒܒܠ، ܗܘ ܕܝܗܘܐ ܐܬܝܐ ܡܢ ܠܝܒܝܐ، ܗܘ ܕܝܗܘܐ ܐܬܝܐ ܡܢ ܐܬܪ̈ܘܬܐ ܦܪ̈ܝܫܐ، ܪܘܚܐ ܕܩܘܕܫܐ ܓܘ ܢܬܝܬ̈ܐ ܕܚܕ ܚܕ ܒܝܗܒܐ ܝܗܘܐ ܦܘܫܩܐ. ܘܠܐ ܝܠܗ ܥܓܒܘܬܐ. ܐܕܝܘܡ ܪܒܐ ܓܗ̈ܐ ܐܝܟ ܕܐܡܝܪܐ ܝܘܢ، ܐܙܠܝܬܘܢ ܓܘ ܓܡܥܝܬ̈ܐ، ܒܬ ܚܙܝܬܘܢ ܓܘ ܚܕܐ ܕܘܟܐ ܝܢܐ ܝܬܝܒܐ ܩܘܪܒܐ ܕ20 ܓܢܬ̈ܐ ܡܬܪܓܡܢ̈ܐ، translators، مترجمين. ܐܢܬ ܝܘܬ ܐܬܘܪܝܐ، ܒܬ ܝܬܒܬ ܒܬ ܫܡܥܬ ܠܗ ܒܠܟܐ ܠܫܢܐ ܕܓܢܘܟ ܝܢ ܒܠܫܢܐ ܥܪܒܝܐ. ܗܘ ܕܦܢܘܟ ܝܬܝܒܐ ܝܠܗ ܝܘܢܝܐ، مترجم ܬܡܐ ܒܬ ܦܫܩ ܠܗ ܩܐ ܕܝܗ ܒܠܫܢܐ ܝܘܢܝܐ. ܗܘ ܐܚܪܢܐ ܝܠܗ ܐܢܓܠܣܢܝܐ ܒܠܫܢܐ ܕܐܢܓܠܣ، ܗܘ ܐܚܪܢܐ ܦܪܢܣܝܐ ܒܠܫܢܐ ܕܦܪܢܣܝܐ. ܚܕܟܡܐ مترجمين ܝܬܝܒܐ ܝܢܐ ܬܡܐ ܡܨܝܐ ܝܢܐ ܥܒܕܝ ܠܗ ܐܗܐ ܫܘܠܐ. ܒܣ ܟܡܐ ܒܘܫ ܙܘܕܐ ܪܘܚܐ ܕܩܘܕܫܐ ܠܐ ܡܨܐ ܕܥܒܕ ܗܘܐ ܠܗ ܐܗܐ، ܩܕ ܝܗܒܠ ܗܘܐ ܩܐ ܫܠܝܚ̈ܐ ܠܫܢܐ ܚܕ ܒܬ ܗܡܙܡ ܗܘܐ، ܐܝܢܐ ܟܠܗ ܒܬ ܦܪܡܝ ܗܘܘ ܠܗ ܒܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ. ܐܗܐ ܝܠܗ ܓܢܒܪܘܬܐ ܕܡܪܝܐ ܡܘܚܒ̈ܝ. ܐܕܝܘܡ ܒܕܐܗܐ ܝܘܡܐ ܕܦܢܛܝܩܘܣܛܐ، ܡܪܝܐ ܡܘ ܥܒܕ ܠܗ؟ ܚܘܝܕܐ ܠܗ ܠܫܢ̈ܐ. ܕܟܘܪܘܢ ܓܘ تكوين 10 ܒܬ ܚܙܝܬܘܢ ܓܘ ܒܒܠ، ܒܬ ܚܙܝܬܘܢ ܩܡ ܠܗܘܢ ܐܢܫ̈ܐ ܡܢ ܒܬܪ ܛܘܦܢܐ، ܐܡܝܪܗܘܢ ܐܚܢܢ ܒܬ ܦܠܫܚ ܡܢ ܡܪܝܐ. ܒܬ ܣܩ ܠܗܘܢ ܒܓܪܘ ܩܫܬܐ ܒܥܝ ܦܠܫܝ ܡܢ ܡܪܝܐ. ܕܐܟܝ ܡܪܝܐ ܒܬ ܡܝܬܐ ܛܘܦܢܐ؟ ܒܬ ܒܢܚ ܚܕ ܒܘܪܓܐ، ܒܬ ܒܢܚ ܚܕ ܒܘܪܓ ܪܒܐ ܪܡܐ، ܩܕ ܐܘܦܢ ܐܬܐ ܠܗ ܛܘܦܢܐ ܥܠܢ ܐܚܢܢ ܠܐ ܬܠܩܚ. ܓܘ ܓܢܝܗܝ ܒܚܫܒܐ ܝܗܘܘ ܚܟܝܡ̈ܐ ܗܘܢܢ̈ܐ. ܐܝܢܐ ܡܪܝܐ ܡܘ ܐܡܝܪܗ ܬܡܐ؟ ܐܡܝܪܗ ܬܝܡܘܢ ܨܠܚ ܘܒܠܒܠܚ ܠܫܢ̈ܐ. ܗܢܐ ܘܕܝܢ ܒܒܐ ܒܐܡܪܐ ܝܠܗ ܩܐ ܒܪܘܢܐ، ܘܒܪܘܢܐ ܩܐ ܪܘܚܐ ܕܩܘܕܫܐ، ܩܢܘܡ̈ܐ ܠܐܟܐ ܗܡܙܘܡܐ ܝܢܐ. ܬܝܡܘܢ ܨܠܚ ܘܒܠܒܠܚ ܠܗ ܠܫܢܐ ܕܐܗܐ ܛܝܦܐ. ܘܨܠܐ ܠܗ ܡܪܝܐ ܓܘ ܒܒܠ، ܐܝܐ ܝܠܗ ܦܝܫܠܗ ܩܪܝܬܐ ܒܒܠ، ܣܒܒ بلبلة الألسنة ܗܘܐ ܠܗ. ܬܡܐ ܟܠܗ languages ܝܗܘܐ ܚܕ language ܐܝܬ ܗܘܐ، ܚܕ لغة ܐܝܬ ܗܘܐ، ܚܕ ܠܫܢܐ، ܐܝܟ ܒܐܡܪܐ ܝܢܐ ܡܠܦܢ̈ܐ ܕܝܢ ܝܗܘܐ ܠܫܢܐ ܐܪܡܝܐ. ܠܫܢܐ ܐܪܡܝܐ ܝܗܘܐ. ܬܡܐ ܒܘܠܒܠ ܠܗܘܢ ܚܕܟܡܐ ܒܐܡܪܐ ܝܢܐ ܠ72 ܠܫܢ̈ܐ. ܣܒܒ ܓܘ ܒܒܠ ܩܡ ܠܗܘܢ ܕܪܩܘܒܠ ܕܡܪܝܐ، ܐܠܗܐ ܩܡ ܒܪܒܙ ܠܗܘܢ ܠܫܢ̈ܐ ܕܝܗܝ. ܐܝܢܐ ܐܕܝܘܡ ܡܪܢ ܝܫܘܥ ܡܫܝܚܐ ܡܕܒܪܢܘܬܗ ܐܗܐ ܝܠܗ، ܩܕ ܫܘܕܪܗ ܪܘܚܐ ܕܩܘܕܫܐ ܓܘ ܐܘܪܫܠܡ، ܚܘܝܕܐ ܠܗ ܠܫܢ̈ܐ ܒܪܘܚܐ ܕܩܘܕܫܐ ܒܐܝܕܐ ܕ11 ܓܢܬ̈ܐ، ܐܝܟ ܕܐܡܝܪܝ ܕܝܗܘܐ ܚܕܟܡܐ ܐܢܫ̈ܐ ܗܕܝܘܛܐ، ܚܕܟܡܐ ܐܢܫ̈ܐ ܗܝܟ ܝܘܠܦܢܐ ܠܝܬ ܗܘܐ ܠܗܘܢ. ܚܕܟܡܐ ܐܢܫ̈ܐ ܐܝܟ ܕܪܒܐ ܓܗ̈ܐ ܟܐ ܐܡܪܢ، ܐܘܦ ܐܕܝܘܡ ܒܬ ܚܙܝܬ ܠܗ ܚܕ ܐܢܫܐ ܒܠܟܐ ܪܒܐ ܓܗ̈ܐ ܢܣܝܢܐ ܠܝܬ ܠܗ، ܒܠܕܘܬܐ ܠܝܬ ܠܗ، education ܠܝܬ ܠܗ، ܐܝܢܐ ܚܕ ܐܢܫܐ ܒܘܫ ܩܕܝܫܐ ܝܠܗ ܡܢܝ. ܘܒܘܫ ܡܢܘܟ، ܘܒܘܫ ܡܢܟܝ. ܐܠܗܐ ܟܐ ܦܠܚ ܥܓܒܘܝܬ̈ܗ ܓܘ ܚܝܠܗ، ܟܐ ܡܚܙܐ ܠܗܘܢ ܓܘ ܐܢܫ̈ܐ ܦܫܝܛܐ. ܓܫܩܘܢ ܥܡܘܣ ܢܒܝܐ. ܚܙܝܡܘܢ ܝܠܗ ܢܒܝܘܬܐ ܕܝܗ. Prophecy ܕܥܡܘܣ، Amos. ܥܡܘܣ ܠܐ ܝܗܘܐ ܚܕ ܐܢܫܐ educated، ܠܐ ܚܕ ܐܢܫܐ ܩܪܝܐ ܝܗܘܐ. ܝܗܘܐ ܚܕ ܪܥܝܐ ܕܥܪ̈ܒܐ. ܚܕ ܪܥܝܐ ܝܗܘܐ. ܐܝܢܐ ܡܪܝܐ ܩܡ ܫܕܪ ܠܗ ܩܕ ܥܒܕ ܥܓܒܘܬܐ ܘܗܡܙܡ ܒܠܫܢܐ ܕܩܐ ܒܢܝ̈ ܝܣܪܝܠ. ܐܕܝܘܡ ܐܗܐ ܝܠܗ ܐܝܟ ܕܐܡܝܪܝ ܓܘ ܐܘܪܫܠܡ، ܐܕܝܘܡ ܡܪܢ ܚܘܝܕܐ ܠܗ ܠܫܢ̈ܐ، ܓܘ ܒܒܠ ܒܘܪܒܙܐ ܠܗ، ܓܘ ܐܘܪܫܠܡ ܚܘܝܕܐ ܠܗ. ܫܘܒܚܐ ܠܫܡܐ ܕܡܪܝܐ، ܩܕ ܐܚܢܢ ܐܕܝܘܡ ܒܨܠܝܬܐ ܕܪܘܚܐ ܕܩܘܕܫܐ ܦܘܪܡܝ ܠܢ ܚܕ ܡܢܕܝ. ܦܘܪܡܝ ܠܢ ܩܕ ܓܘ ܐܘܪܝܬܐ ܝܗܘܐ ܡܕܒܪܢܘܬܐ ܕܒܒܐ، ܐܠܗܐ ܒܒܐ. ܓܘ ܚܕܬܐ ܝܗܘܐ ܡܕܒܪܢܘܬܐ ܕܒܪܘܢܐ، ܩܢܘܡܐ ܬܪܝܢܐ، كلمة الله، تجسد ܥܒܕ ܠܗ. ܐܕܝܘܡ ܡܢ ܦܢܛܝܩܘܣܛܐ ܘܠܥܠ ܗܠ ܐܬܝܬܐ ܕܡܫܝܚܐ ܝܠܗ ܪܘܚܐ ܕܩܘܕܫܐ. ܚܕ ܒܬ ܐܡܪ ܝܥܢܝ ܡܘܕܝ ܐܚܟܝ ܪܘܚܐ ܕܩܘܕܫܐ ܝܠܗ ܦܠܚܐ ܐܕܝܘܡ ܓܘ ܕܘܢܝܐ؟ ܠܐ. ܐܝܟܐ ܕܝܠܗ ܪܘܚܐ ܕܩܘܕܫܐ ܐܠܗܐ ܝܠܗ، ܪܘܚܐ ܕܩܘܕܫܐ ܐܠܗܐ ܝܠܗ. ܐܝܟܐ ܕܝܠܗ ܪܘܚܐ ܕܩܘܕܫܐ ܬܡܐ ܐܝܬܢ ܒܪܘܢܐ ܘܐܝܬܢ ܒܒܐ. ܘܐܝܟܐ ܕܐܝܬܢ ܒܪܘܢܐ ܬܡܐ ܐܝܬܢ ܪܘܚܐ ܕܩܘܕܫܐ ܘܐܝܬܢ ܒܒܐ. ܘܐܝܟܐ ܕܝܠܗ ܒܒܐ ܬܡܐ ܐܝܬܢ ܒܪܘܢܐ ܘܐܝܬܢ ܪܘܚܐ ܕܩܘܕܫܐ. ܐܢܝ ܩܢܘܡ̈ܐ ܗܝܟ ܥܕܢܐ ܠܐ ܡܨܝ ܕܦܝܫܝ ܦܪܝܫܐ ܡܢ ܐܘܕܠܐ. ܐܕܝܘܡ ܪܘܚܐ ܕܩܘܕܫܐ، ܐܝܟ ܕܐܡܝܪܝ، ܝܠܗ ܥܕܬܐ ܟܠܗ ܡܫܝܚܝܬܐ ܡܕܒܘܪܐ. ܒܕܐܗܐ ܝܘܡܐ ܕܦܢܛܝܩܘܣܛܐ ܒܝܕܥܝܐ ܝܘܚ ܩܕ ܥܕܬܐ ܫܘܬܐܣ ܠܗ. ܠܐ ܐܝܟ ܕܚܕܟܡܐ ܝܡܪܝ، ممكن ܡܢ ܝܕܥܬܐ، ܝܢ ممكن ܡܢ ܠܐ ܝܕܥܬܐ، ܒܬ ܐܡܪܝ ܐܚܢܢ ܥܕܬܐ ܕܡܕܢܚܐ، ܥܕܬܐ ܕܝܢ ܐܬܘܪܝܐ ܝܠܗ ܗܝ ܥܕܬܐ ܩܕܡܝܬܐ. ܠܐ، ܠܐ ܝܠܗ ܗܝ ܥܕܬܐ ܩܕܡܝܬܐ. ܥܕܬܐ ܕܝܢ ܠܐ ܝܠܗ ܗܝ ܥܕܬܐ ܩܕܡܝܬܐ. ܘܗܝܟ ܚܕܐ ܥܕܬܐ ܐܚܪܬܐ، ܠܐ ܕܐܪܡܢܝ̈ܐ ܘܠܐ ܕܐܘܪܘܣܢܝ̈ܐ ܘܠܐ ܕأقباط، ܠܐ ܝܠܗ ܥܕܬܐ ܩܕܡܝܬܐ. ܥܕܬܐ ܩܕܡܝܬܐ، الكنيسة الأولى، the first church، ܩܕ ܗܘܝܬܐ ܝܠܗ ܐܕܝܘܡ ܝܠܗ ܗܘܝܬܐ ܓܘ ܐܘܪܫܠܡ. ܓܘ ܐܘܪܫܠܡ. ܡܢ ܠܐܟܐ ܫܪܘܝܐ ܝܠܗ ܥܕܬܐ. ܪܘܚܐ ܕܩܘܕܫܐ ܨܠܐ ܠܗ، ܐܚܪܢܐ ܬܠܡܝ̈ܕܐ ܒܫܪܝ ܡܬܒܝ ܐܝܕܐ، ܒܬ ܩܒܠܝ ܫܡܫܘܬܐ، ܩܫܘܬܐ، ܐܦܣܩܘܦܘܬܐ، ܘܥܕܬܐ ܒܬ ܦܝܫܐ ܒܘܪܒܙܬܐ. ܐܕܝܘܡ ܓܘ ܐܘܪܫܠܡ ܫܘܪܐ ܠܗ ܥܕܬܐ. ܩܐ ܒܘܬ ܕܐܗܐ ܒܬ ܚܙܚ ܠܗ ܡܬܝ ܒܬ ܫܪܐ ܡܟܪܘܙܐ ܐܝܟܐ؟ ܓܘ ܝܗܘܕܝ̈ܐ. ܬܐܘܡܐ ܐܝܟܐ ܒܬ ܐܙܠ؟ ܡܢ ܒܬܪ ܩܘܒܠ ܠܗ ܪܘܚܐ ܕܩܘܕܫܐ ܓܘ ܐܘܪܫܠܡ، ܥܕܬܐ ܫܘܬܐܣ ܠܗ، ܒܬ ܐܙܠ ܐܝܟܐ؟ ܠܗܢܕܣܬܢ. ܬܕܝܘܣ ܝܢ ܐܕܝ ܒܬ ܐܙܠ ܠܐܕܣܐ، ܡܢ ܬܡܐ ܬܠܡܝ̈ܕܐ ܕܝܗ ܡܪܝ ܒܬ ܫܬܐܣ ܠܗ ܥܕܬܐ ܕܡܕܢܚܐ ܓܘ ܣܠܝܩ ܘܩܛܝܣܦܘܢ ܘܫܪܟܐ. ܡܪܩܘܣ ܒܬ ܐܙܠ، ܐܢܝ ܕܝܗܘܘ ܡܢ 70، ܒܬ ܐܙܠ ܠܡܨܪ. ܡܢ ܬܡܐ ܫܘܪܐ ܠܗ ܐܚܪܢܐ ܒܪܒܘܙܐ ܥܕܬܐ. ܩܐ ܚܬܡܬܐ ܕܗܡܙܡܬܝ ܒܬ ܐܡܪܢ ܩܕ ܚܕܟܡܐ ܒܬ ܐܡܪܝ ܝܐ ܪܒ، ܐܚܟܝ ܫܠܝܚ̈ܐ ܝܢܐ ܕܩܘܒܠ ܠܗܘܢ ܪܘܚܐ ܕܩܘܕܫܐ، ܐܚܢܢ ܠܐ ܝܘܚ ܩܘܒܠܐ ܪܘܚܐ ܕܩܘܕܫܐ؟ ܠܐ، ܟܠ ܚܕ ܡܢܢ ܝܠܗ ܩܘܒܠܐ ܪܘܚܐ ܕܩܘܕܫܐ. ܟܠ ܚܕ ܡܢܘܟܘܢ ܕܝܢܐ ܒܫܡܥܐ، ܟܠ ܚܕ ܡܢܘܟܘܢ ܐܝܬ ܠܗ ܪܘܚܐ ܕܩܘܕܫܐ. ܐܝܢܐ ܪܘܚܐ ܕܩܘܕܫܐ ܕܝܠܗ ܐܠܗܐ، ܐܝܟ ܕܐܡܝܪܗ ܐܕܝܘܡ ܦܘܠܘܣ ܫܠܝܚܐ ܩܐ ܕܝܢ، ܪܘܚܐ ܕܩܘܕܫܐ ܐܝܬ ܠܗ مواهب، ܐܝܬ ܠܗ gifts ܦܪ̈ܝܫܐ ܦܪ̈ܝܫܐ، ܐܝܬ ܠܗ ܚܠܥܬ̈ܐ ܦܪ̈ܝܫܐ ܦܪ̈ܝܫܐ. ܪܘܚܐ ܕܩܘܕܫܐ ܟܐ ܝܗܒܠ ܩܐ ܟܠ ܚܕ ܐܢܫܐ ܐܝܟ ܕܡܨܐ. ܚܕ ܒܬ ܝܗܒܠ ܠܗ ܩܕ ܗܘܐ ܡܠܦܢܐ. ܚܕ ܒܬ ܝܗܒܠ ܠܗ ܚܠܥܬ، gift، ܩܕ ܡܨܐ ܗܘܐ ܡܟܪܙܢܐ ܝܢ preacher. ܚܕ ܒܬ ܝܗܒܠ ܠܗ ܗܝ ܚܠܥܬ ܩܕ ܐܝܕܗ ܒܬ ܡܬܒ ܠܗ ܪܫ ܚܕ ܐܢܫܐ ܡܪܥܐ ܒܬ ܒܣܡ. ܚܕ ܒܬ ܝܗܒܠ ܠܗ ܗܝ ܚܠܥܬ ܕܠܫܢ̈ܐ، لغات، ܗܡܙܡ ܪܒܐ ܠܫܢ̈ܐ. ܚܕ ܒܬ ܝܗܒܠ ܠܗ ܩܕ ܗܘܐ ܩܪܘܝܐ، ܝܢ ܗܘܦܕܝܩܢܐ، ܝܢ ܫܡܫܐ، ܘܚܕ ܩܫܐ، ܗܘ ܐܚܪܢܐ ܐܦܣܩܘܦܐ، ܗܘ ܐܚܪܢܐ ܡܕܒܪܢܐ ܓܘ ܥܕܬܐ، ܐܝܟ ܦܛܪܝܪܟܐ ܘܫܪܟܐ. ܐܢܝ ܟܠܗ ܡܘܕܝ ܝܠܗ؟ ܪܘܚܐ ܕܩܘܕܫܐ ܝܠܗ ܦܠܚܐ ܓܘ ܟܠܗ. ܐܝܢܐ ܠܐ ܝܠܗ ܗܘ ܕܝܠܗ ܥܠܡܝܐ، ܗܘ ܕܝܠܗ ܥܠܡܝܐ ܐܝܟ ܕܝܘܟܘܢ ܕܝܬܘܢ ܒܫܡܥܐ، ܐܚܬܘܢ ܕܝܬܘܢ ܩܘܒܠܐ ܪܘܚܐ ܕܩܘܕܫܐ، ܠܐ ܝܠܗ ܡܥܢܝܐ ܩܕ ܪܘܚܐ ܕܩܘܕܫܐ ܕܐܢܐ ܕܝܘܢ ܩܘܒܠܗ ܕܝܘܢ ܐܦܣܩܘܦܐ ܐܢܐ ܒܘܫ ܨܦܝܝ ܝܘܢ ܡܢܘܟܘܢ، ܚܣ ܠܝ. ܒܠܟܐ ܐܢܐ ܪܒܐ ܒܘܫ ܚܛܝܐ ܝܘܢ ܡܢܘܟܘܢ. ܘܐܢܬ ܕܝܘܬ ܒܫܡܥܐ، ܘܐܢܬ ܕܝܘܬ ܒܫܡܥܐ، ܩܘܒܠܬܐ ܝܘܬ ܘܩܘܒܠܐ ܝܘܬ ܪܘܚܐ ܕܩܘܕܫܐ، ܡܪܝܐ ܒܬ ܦܠܚ ܒܐܝܕܘܟ ܚܕܟܡܐ ܡܢܕܝܢ̈ܐ ܐܝܢܐ ܣܦܪܗ ܡܪܝܐ، ܩܪܐ ܠܗ ܡܪܝܐ، ܩܕ ܦܠܚ ܒܝܘܟ ܥܓܒܘܝܬ̈ܐ، ܘܡܪܝܐ ܒܬ ܦܠܚ ܒܝܘܟ ܥܓܒܘܝܬ̈ܐ. ܗܪ ܗܘ ܪܘܚܐ ܕܩܘܕܫܐ ܝܗܘܐ، ܐܝܟ ܕܐܡܝܪܝ ܒܫܪܝܬܐ، ܩܪܐ ܠܗ ܩܐ ܥܡܘܣ ܢܒܝܐ، ܚܕ راعي الغنم، ܩܡ ܩܪܐ ܠܗ، ܩܡ ܥܒܕ ܠܗ ܢܒܝܐ. ܡܪܝܐ ܩܐ ܕܝܘܟ ܙܐ ܒܬ ܩܪܐ. ܡܪܝܐ ܩܐ ܕܝܘܟ ܒܬ ܝܗܒܠ ܚܕ ܚܠܥܬ ܩܕ ܐܢܬ ܫܪܝܬ ܡܟܪܘܙܐ ܓܘ ܒܬ̈ܐ ܕܐܢܫ̈ܐ، ܐܘܪ̈ܚܬܐ ܕFacebook. ܐܝܐ ܝܠܗ ܨܦܝܘܬܐ ܕFacebook. ܠܐ، ما شاء الله، ܐܝܟ ܕܐܕܝܘܡ Facebook ܗܘܝܬܐ ܝܠܗ ܥܠܬܐ ܕܕܘܪܫܐ، ܥܠܬܐ ܕܦܘܠܓܐ، ܡܢ ܓܒܐ ܕܗܘܝܐ ܥܠܬܐ ܕܛܒܬܐ. ܡܦܠܚܘܢ ܝܠܗ ܐܢܝ technology، ܡܦܠܚܚ ܠܗ ܩܐ ܚܩܪܐ ܕܡܪܝܐ ܘܠܐ ܩܐ ܓܢܝ. ܐܝܟ ܕܚܕܟܡܐ ܓܗ̈ܐ ܐܡܪܢ، ܕܚܕ ܐܢܫܐ ܝܢ ܚܕܐ ܒܟܬܐ ܕܘܠܗ ܛܪܘܣܐ ܚܕ ܟܝܟܐ ܝܢ ܚܕ ܚܠܛܐ، ܓܪܫܐ ܫܟܠܐ ܡܬܒܐ ܠܗ ܠFacebook. ܡܘܕܝ ܝܠܗ ܩܢܝܬܐ ܒܝܕܥܝܐ، ܡܘܕܝ ܝܠܗ ܩܢܝܬܐ ܒܝܕܥܝܐ، ܠܐ ܒܝܕܥܝܐ. ܩܐ ܒܘܬ ܕܐܗܐ ܚܠܥܬ ܕܪܘܚܐ ܕܩܘܕܫܐ ܝܗܒܠ مواهب ܦܪ̈ܝܫܐ ܦܪ̈ܝܫܐ، ܐܝܢܐ ܩܪܝܡܘܢ ܝܠܗ ܡܪܝܐ، ܩܪܝܡܘܢ ܪܘܚܐ ܕܡܪܝܐ ܒܬ ܫܪܐ ܥܡܘܟܘܢ، ܒܬ ܗܘܐ ܒܠܘܟܘܢ، ܒܬ ܗܝܪܘܟܘܢ. ܒܕܐܗܐ ܝܘܡܐ ܒܪܝܟܐ ܕܝܠܗ ܥܐܕܐ، ܒܐܡܪܐ ܝܘܢ ܥܐܕܐ ܕܟܠܘܟܘܢ ܗܘܐ ܒܪܝܟܐ، ܫܦܩܬ ܕܡܪܢ ܝܫܘܥ ܡܫܝܚܐ ܗܘܝܐ ܥܡ ܟܠܘܟܘܢ.